لله وكفى وسلام على عباده الذين اصطفى اما بعد فاعوذ بالله من الشيطان الرجيم بسم الله الرحمن الرحيم يا ايها الذين امنوا لا تتخذوا اليهود والنصارى اولياء بعضهم اولياء بعض ومن يتولهم منكم فانه منهم ان الله لا يهدي القوم الظالمين သေးတဲ့တော်ရှင်ပေါ့နော်ခင်ဗျာမနေ့ကတော့ယဟူဒီဟာအစ္စလာမ်ကိုဘယ်လိုနှိပ်ကုပ်ဖို့စူးစမ်းခဲ့တယ်တမန်တော်ဆလ္လာလာဟ်အလัยဟိဝါစလမ်ကစပြီးဒီခလီဖာကြီး၄ပါးအထိဘယ်လိုဒီဒုက္ခပေးခဲ့တယ်ဆိုတာမနေ့ကတင်ပြခဲ့ပြီးပါဒါတွေကိုအလုံးစင်းရက်ကတိလို့လဲကျွန်တော်တို့မိုမင်တွေကိုဒီယဟူဒီနဆရာနီတွေနဲ့နှလုံးသားထဲမှာနေရာပေးပြီးတော့မဆက်ဆံတဲ့သူတို့ကိုနှလုံးသားထဲမှာနေရာပေးပြီးတော့မခင်ကြနဲ့မချစ်ကြနဲ့လို့ကျွန်တော်မျိုးကုရ်အန်ကဒါကျွန်တော်တို့ကိုတားမြစ်ထားခြင်းဖြစ်ပါအဲ့တော့ရှေ့ဆက်ဟာဒီသ်တော်တခုမှတမန်မြတ်ဆလ္လာလာဟ်အလัยဟိဝါစလမ်အမိန့်ရှိတယ်ငါရဲ့ ummat ကကီယာမတ်နေ့လာရင်ယဟူဒ်နဆရာရဲ့ခြေရာကိုထက်ချက်မကွာလိုက်လိမ့်မယ်ယဟူဒ်နဆရာရဲ့နှီးစနစ်တွေကိုနှစ်သက်ပြီးတော့သူတို့တိုင်းလိုက်လာကျင့်သုံးကြလိမ့်သူတို့ရဲ့ဤစနစ်အပေါ်မှာဘဝရည်တည်ကြလိမ့်တမန်တော်ဆလ္လာလာဟ်အလัยဟိဝါစလမ်ရဲ့ဆွန်နတ်တွေကိုအထင်သေးတမန်တော်ရဲ့တရီကာတွေကိုလောင်းရပြောင်းရဖြစ်နေထင်ကြလိမ့်မယ်မှတ်ကြလိမ့်မယ်ယူဆကြလိမ့်မယ်ဆိုတော့အဲ့ဒီချင်းမြန်ရောက်နေပြီလားပြန်လေးလာကြည့်ရောက်နေတမန်တော်ဆလ္လာလာဟ်အလัยဟိဝါစလမ်ရဲ့ဆွန်နတ်ကိုလောင်းနေကြလောင်းတာကာဖီတွေလောင်းနေတာမဟုတ်ဘူးမူဆလမန်အမီခနာတဲ့လူတွေကပဲပြန်ပြီးတော့ဆွန်နတ်ကိုစော်ကားနေပြီဆွန်နတ်တွေကိုလောင်နေကြဆိုတော့တမန်တော်ဆလ္လာလာဟ်အလัยဟိဝါစလမ်အမိန့်ရှိတယ်ခေတ္တခေတ်ရောက်လာမယ်အဲ့ဒီခေတ်မှာဒီအွမ်မတ်ဟာဘာရဲ့အွမ်မတ်ကယဟူဒ်နဆရာရဲ့လမ်းစဉ်ကိုလိုက်နာကြလိမ့်မယ်ဆိုတော့အလောင်းရှင်ရဲ့ကယဟူဒီနဆရာကြီးကိုနောက်ဆုံးမှာအင်မတန်မှသူတို့အရှက်ပွဲမဲ့အဇာဘီအလ္လာချပေးဆိုကျွန်တော်တို့လည်းအဲ့ဒီယဟူဒ်နဆရာရဲ့လမ်းစဉ်ကိုလိုက်ရင်တဲ့အလောင်းရှင်ရဲ့ကအဲ့လိုအဇာဘချပေးနိုင်တယ်ချပေးလိမ့်မယ်ရယဟူဒီတွေဘာတွေမှားခဲ့လဲဘလို့တွေသူတို့စိုးခဲ့လဲသူတို့ရဲ့တချို့စိုးကြိုးလေးတွေကိုကုရ်အန်နဲ့ထောက်ဆူပြီးကျွန်တော်တို့ဒီထိုင်ဝိုင်းမှာလေ့လာကြည့်ကြရအောင်အဲ့ဒါယဟူဒီတွေရဲ့စိုးကြိုးကိုလေ့လာဖို့အတွက်အုပ်စုနှစ်စုခွဲလိုက်ရတစုဟာအွမ်မတ်ကိုဦးဆောင်နေတဲ့အာလင်ဥလမာများနောက်အုပ်စုတစုဟာအဝါများနှစ်ပိုင်းခွဲပြီးတော့အာလင်တွေဘလို့စိုးကြလဲအာလင်တွေဘလို့လမ်းမကုန်လဲတခါပြန်ပြီးအဲ့ဒီခေတ်ကအဝါမေကဘလို့မှားနေကြဆိုတော့နှစ်ပိုင်းပိုင်းပြီးတော့လေ့လာမယ်လေ့လာရင်းနဲ့အတူတူကျွန်တော်တို့ဘာတခါတည်းတွေးသွားမယ်ကျွန်တော်တို့အာလင်တွေကလည်းအာလင်တွေငါတို့ကဒီလိုမှားနေပြီလားယဟူဒီတွေရဲ့ဒီလမ်းစဉ်ကိုတို့တွေကလိုက်နေပြီလားတခါအဝါမေရဲ့အားလက်ချက်ကိုပြောရင်အဝါမေကလည်းဘာစဉ်းစားမှလဲငါတို့ကဒီလိုတွေမှားနေပြီလားဆိုတာတခါတည်းကိုယ့်ကိုတိုက်ပြီးတော့နားထောင်သွားကြရအောင်ပြောကြရအောင်ပထမဦးဆုံးဘသူရဲ့အကြောင်းပုံလဲယဟူဒီမော်လူဝီတွေရဲ့အကြောင်းယဟူဒီမော်လူဝီဒီခေတ်မော်လူဝီအကြောင်းမဟုတ်ယဟူဒီအာလင်တွေရဲ့ဆိုးကျိုးသူတို့မှားခဲ့တဲ့မှားယွင်းမှုတွေနံပါတ်၁ယဟူဒီအာလင်တွေဟာမိမိချင်းမိမိကာလမှာရှရီယတ်သူတို့ရဲ့ရှရီယတ်ကိုသူတို့ဟာပတ်စံရရင်ရတယ်လို့အပြောင်းအလဲတွေလုပ်တယ်ပတ်စံရရင်ရတယ်လို့မစအလာကိုအပြောင်းအလဲလုပ်လိုက်ဘသူကဘလို့ပတ်စံပေးပြီးတော့မေးလဲသူရဲ့စိတ်ကြိုက်ဖတ်သွားပေးတယ်တဘောကမော်လဝီဟာမိမိရဲ့ဘဝကိုယက်တီတာဟာမော်လဝီဟာသာသနာပညာကိုတင်ယူတာဟာဒုနီယာရှာဖွေဖို့တင်ယူတာသူရဲ့ဘိုက်အတွက်ဝမ်းစာရှာဖို့အတွက်သာသနာပညာကိုတင်ယူသာသနာပညာတင်ယူခြင်းဟာဝမ်းစာအတွက်မဖြစ်ရသာသနာပညာတည်ယူခြင်းဟာအလ္လာဟ်အတွက်ဖြစ်ရ။ဟဇရတ်အီမာမ်ဂဇာလီရာမတူလာလေးတခင်ကဲ့သို့နီယတ်နဲ့သာသနာပညာကိုတည်ယူရ။ဟာရူရရှစ်မာမူနူရရှစ်ဘယင်ခင်မှာကျောင်းလေးကျောင်းရှိတယ်။အဲ့ဒီကျောင်းကိုဘယင်ကဒီကုံကြစရိတ်ကိုဘယင်ကပဲခံရတယ်။တရိဘယင်ဟာသူ့ရဲ့ကျောင်းကိုတွားပြီးတော့စစ်ဆေးတယ်။ညမဂရီဘီစာကျောင်းသားတွေထိုင်ပြီးစာကျက်နေကြတယ်။ကျောင်းသားတွေစာကျက်နေတော့ကျောင်းသားတယောက်ချင်းကိုလိုက်ပြီးမေးတယ်မင်းဘာနီယတ်နဲ့သာသနာပညာတည်ယူနေတာလေသူကပြောတယ်ကျွန်တော်အဖေကာဇီဖြစ်တယ်တရားသူကြီးဖြစ်တယ်ကျွန်တော်လည်းသာသနာပညာတက်ပြီးမော်လီဘွဲ့ရရင်အဖေနေရာဆက်ခံဖို့တရားသူကြီးလုပ်ဖို့သာသနာပညာတည်ယူတာလို့ဖြစ်နောက်တစ်ယောက်ကမေးတယ်မင်းဘာကြောင့်
तादना पीना तीन यू निरा रहे तू आ रहे प्योरे चनो फिर मुस्की चनो रहे मुस्की फिर हो तादना पीना तीन यूरा ना दिया को मेरे मेरा भाजा तीन यूरा रहे चनो फिर मुहदीस हदीस पामों का जी चनो रहे फिर लो हदीस पामों का फिर हो तादना पीना तीन यूरा अलो तो ना दिया को मेरे ना दिया को ले प्योरे चनो फिर चाऊने जाओ चाऊ चनो तो तादना पीना तीन यूरा असाशी रहे तुरो ये नियते को तीन या भयं तरो संगे दो เส้นยึดได้ภาษาเข้าไล่ได้ดีเจ้าวงก็ลงว่าอภิไปไล่อภิชัดไล่ได้ดีเจ้ามางะနိုင်ငံတော်ဘက်ကနေဘဏငွေဒီကုန်သုံးဆွဲနေတာဟာအလကားဖြစ်နေပြီအားလုံးရဲ့မြည့်ကိုလိလာကြည့်သာသနာပညာကိုအခြေခံပြီးဒုနိယာရှာဖို့တရားသူကြီးလုံးဖို့ဆိုတာလဲဒုနိယာရှာဖို့မုဖတီလုံးဖို့ဆိုတာလဲဒုနိယာရှာဖို့ကျောင်းလုံးမယ်ဒါလည်းအားလုံးကဒုနိယာနေရက်တည်းဘီနေရက်တည်းနဲ့သာသနာပညာတင်ယူနေတော့ဒါဒီကျောင်းအတွက်ပတ
ဟိုးတောင်ဆုံးကចောင်းသားလေးတယောက်ထိုင်အဲ့ဒီចောင်းသားလေးကိုကြည့်ရတာအင်မတန်မှထူးဆန်းဘာဖြစ်လို့လဲဘယင်းလာနေတာအားလုံးကမျိုးလုံးပြူးပြီးကြည့်နေကြတာဟာဘယင်းဘယင်းဘယင်းဆိုပြီးတော့ကျွန်တော်တို့တွေအကျင့်မရှိဘူးလားအဲ့လိုလူကြီးတယောက်လာရင်တိုးတိုးပြီးကြည့်တာဆိုဟိုးចောင်းသားဒီတော့မဆက်သူရစာအုံးမှာသူကြည့်သူရစာအုံးမှာသူအာယုဆက်ပြီးစာလေ့လာနေတဲ့ဘက်နေအဲ့ဒီចောင်းသားတော့သွားတယ်မေးတယ်မေးဘာနိယက်နဲ့သာသနာပညာတင်ယူနေတာအဲ့ဒီတော့မေးတော့ဒီចောင်းသားလေးကဘာပြေလဲဆိုတော့ကျွန်တော်ကိုအလာချင်းမြင်ထားတဲ့အုံးတော့နဲ့အကလနဲ့ကျွန်တော်ဘာတိလဲဆိုရင်တဲ့ကျွန်တော်ကိုဖန်ဆင်းရတယ်ဖန်ဆင်းရှင်ရှိတယ်ဆိုတာကျွန်တော်သိတယ်ဒုညကိုကျွန်တော်ရောက်လာတာဒီတိုင်းရောက်လာတာမဟုတ်ဘူးဒီຢາດີရဲ့ພັນຊင်းຊິຊິແດ່ເຈົ້າກໍແລ້ພັນຊင်းໄດ້ພັນຊင်းຊິຊິແດ່ສໍລະເຈົ້າຕິແດ່ເອົາລະເຈົ້າຕາຕະນະປິຍາບາຈောက်ຕິນຢູ່ນີ້ລະແລ້ວສອຍດີພັນຊင်းຊິກະບາດີກໍນິດແຕ່ເລບາດີກໍມະນິດແຕ່ບູເລນິດແຕ່ດາດີກໍໄລລະຈင်ຕົງບີມະນິດແຕ່ດາດີກໍຊောင်ບໍ່ດ້ວຍເຈົ້າຕາຕະນະປິຍາກໍຕິນຢູ່ຈင်ຜິດໄປແລ້ວດີຈ້ອງດາດີກະບະຍິກໍອພິເປເລບະຍິງກະດີຈ້ອງດາດີຍະສະກາກໍຈາບີນິຍັດກໍຈາບີດໍບາປ ્યો ເລສອຍເອແດ່မင်းတယောက်ကြောင့်မင်းတယောက်အတွက်ကြောင့်ဘာဒီကြောင့်ကိုဆက်ပြီးတော့ငါဖွင့်ထားမယ်ဒီကြောင့်ရဲ့ဒီကုံကြစရိတ်ကိုငါဆက်ပြီးတော့ခံနေမယ်မဟုတ်တော့ကဒီကြောင့်ကိုပိတ်ဖို့ဆုံးဖြတ်ပြီးသွားပြီတဲ့မင်းလိုအလအတွက်တင်တဲ့ကြောင့်ကတယောက်အတွက်တခြားအမိုက်တွေအညစ်ကြေးတွေအတွက်လည်းငါအကုန်ကြခံပြီးပေါ့တခြားကြောင့်ကတည်းကအမိုက်ရှင်းနေမှာပါလူတယောက်ရဲ့ပစ္စည်းတန်ဖိုးရှိတဲ့ပစ္စည်းတစ်ခုပျောက်သွားရင်အမိုက်ဒီတိုင်းဒီအကုန်လုံးသူ့စိန်လေးရဖို့ရွှေလေးရဖို့အကုန်လုံးတင်းကျုံပြီးတော့တဏှာမှာတင်ပြီးပါလို့လေရွေးတယ်ရှာတယ်ဒီသူ့ရဲ့ခေါင်းပေါ်မှာတံပိုးရှိတဲ့ခေါင်းပေါ်မှာအမိုက်ဒီကောတလဲဒီကောမြေကြီးတွေကောအကုန်တင်လိုက်တာဘာလို့ပြတ်တင်လဲဒီထဲမှာရှိတဲ့ယန္တနာအတွက်ယန္တနာရလာတဲ့အကုန်လုံးအမိုက်ဒီပါလို့လဲပြစ်ပလိုက်မယ်ဒုံးလေးလောက်အောင်မယ်ဒီကျောင်းမှာရှိတဲ့အလတ်အတွက်မဟုတ်ပဲဘိုက်အတွက်ဒုနီယာအတွက်တည်ယူနေတဲ့ကျောင်းသားတွေအားလုံးကအမိုက်တို့လည်းဒီအမိုက်ဒီမှန်တည့်ရတဲ့ကျောင်းကကွန်ပီတွေကျောင်းကကျောင်းအုပ်တွေသူတို့ကိုကျွေးထားတယ်သူတို့ကိုကျောင်းမှာနေဖို့နေရာပေးထားတယ်ဆရာတွေသူတို့ကိုတည့်ရတာလေဒီကျောင်းကမော်လီပီးရင်အတုံးချမဲ့လူမဟုတ်ဘူးမော်လီပီးရင်လည်းဥမတ်တဲ့အတုံးအကျိုးပြုမဲ့လူမဟုတ်ဘူးဒါတွေတည့်ရတာနဲ့တင်ပေးနေတယ်ဘာကြောင့်လဲတခြားယဒနာလေးတယောက်ရှိတာမို့ရှိတဲ့ကျောင်းသားရှိတယ်သူ့ရဲ့အကျောင်းခံလည်းဘာလုပ်နေတာလဲအမိုက်ဒီကိုပါအကုန်ကြခံပြီးတော့ကျွေးမွေးနေဆိုတော့ဟိုမှာအဲ့ဒီကျောင်းသားလေးရဲ့နိယက်ကိုကြည့်ပြီးတော့ဘယင်းကဆက်ပြီးတော့ကျောင်းကိုတီထောင်ထားတယ်ကုံကြစရိတ်ကိုဆက်ပြီးတော့ခံနေတယ်ပြီးတော့အဲ့ဒီကျောင်းသားလေးဟာကဘာမှာဘာနာမည်နဲ့တောက်ပြောင်လာလဲတောက်ပြောင်လာလဲဟဇရတ်အီမာမေဂဇာလီရာမတ်တူလာလေးဆိုတဲ့နာမည်နဲ့ကဘာမှာကြော်ကြသွားအဲ့ဒီကျောင်းသားလေးဆိုတော့အဲ့ဒီနိယက်နဲ့သာသနာပညာသင်ယူကသာသနာပညာသင်ယူရမယ်ဆိုတဲ့စကားလုံးကိုပြောတော့ကျွန်တော်တို့အားလုံးကတွေးမိလိမ့်မယ်သာသနာပညာဆိုတာကျောင်းတွေမှာသွားပြီးသင်မှသာသနာပညာဖြစ်တာဒါလည်းသာသနာပညာဖြစ်တယ်လို့ပဲကျောင်းသွားနိုင်တဲ့အရွယ်မဟုတ်တော့ဘူးကျောင်းမသွားကြတော့ဘူးအပြင်လောကမှာနေပြီးတော့သာသနာပညာကိုကျွန်တော်တို့လေ့လာစာအုပ်စာပေတွေနဲ့လေ့လာဒါလည်းပဲမလုပ်တာလဲသာသနာပညာအကိုစီးပူးခြင်းပဲအဲ့ဒီလိုစာအုပ်စာပေနဲ့လေ့လာပြီးသာသနာပညာစီးမှုတဲ့နေရာမှာလဲအခုတော့ပြောတဲ့ဟဇရတ်အီမာမ်ဂဇာလီရာမတ်တူလာလေးကဲ့သို့နိယက်ပြခင်ဗျားဘာသာပြန်စာအုပ်တွေဖတ်အခုထွက်တဲ့စာအုပ်တွေခင်ဗျားတို့လေ့လာတယ်ဖတ်ကြလေ့လာတယ်ဖတ်တဲ့နိယက်ဒီခင်ဗျားရဲ့နိယက်ကဘာပြရမှာလဲအလ္လာဟ်နိတ္တဖို့အလ္လာဟ်နိတ္တတာတွေငါဘဝမှာပြင်ဖို့ဘာတွေပါလဲငါပြင်ဖို့
नियत दी नियत ने साओ को फा चनोरो का आलो नियत मोगु साओ साबेरे छोड़े ये क्या का टोटे लारो हैं पियासी रे म्याल लारो साबेरे वाले म्याला ऐरी म्याले ले रे फा बिरो बानियत ने फा डाले को पलिसिया को गाँव साओ हाँ री मसाओ हुआ ठुरु जाने लगा पाला भी अतारे तू नेलाई दे नेवी रो पली वो लारे दामो मलिसा बियाओ थी तुआरे तुआ बिरो तू मदी तो तू मेघों को लोग भी तो मेल है अम्मा जो तू साउंड में फाबी दो आगे बादा भी साउंड में तू मेल आबी दो आगे तभी मैं तू मने सब को तो आबी दो मेल नहीं रहा तू मती लो मेरा मोहु तू अम्मा लोग को मेरा मोहु तू ये नियति बारे मने सब मचे ना है मने सब को बेझर लो आ मने सब तो डामती हुला दिनों ऐलो मत डॉग जाओ डे नियत माहौ क्या ये ले नौ नियत तक हुआ बाले सिया डीमस अलाग तू प्योप्या ले प्योप्या भी डीमस अलागो तू तीरे सुरागो चुआवो तू मेर सुबह बाजार भी साओ ले रहा है लूरे हाले को तीरा गो सियारे गो गाँसा में नियत ने ले लालो में आवु बाजार भी साओ डे फबी फतुआपे में नियत ने बाजार भी साओ डे फलो में आवु मसाला ये रहे साउंडी को पा बाजार भी साउंडी पा फबीलो जी पलिसियारी को गाँसा मलिसा भी को गाँसा मलिसा पलिसिया को गाँव में साये ले पलिया जमातारे में अम्योम्यो फतुआरे थो यतनारे लो फितना लो अलो फितना नियत में ले बाजार भी साउंड फलो में आ लड़कों मत बाजार भी साउंडी फाये ले को बमाते थे बमालो ये रहे साउ जब फटे नियम अकीदा अकाई को ठीक है जैसा साउंडी मधिसिया ना देखे अकीदा अकाई को मठी है जैसा ओ देखे सिम्मा ने आलिम ने ये रहे साउंड को फाइल ले रहे कन्या हा मिमी लस्वेटिया से आते आउशिया मिमी गो लंयो में बारा गो पियंबे में मिमी ये अनीक आलिम से आदवाती आउया उसी होशिया अकेले बाजार भी साओ फबीरो फबीरो अरे लो अमीका आलिम तियाशिन दबाबा को मटाये सेया मटेराये कन्या बाजार भी साओ नेले कन्या लम्मातुआटे सिम्मरे साओ डे फबीरो ने कन्या मातुआटे दबाबा उड़े दबाबा मारे मारो भी आउंगा को कन्या ठेने टाइ अमलों डे अकोशो को वठाबारो ओ तने का साओ डो वाबारे इडी टाउन्ये मबाई मूसरो देखो ये रा इडी टाउन्ये मबाई मू ये रा वो इतना रो देखो भाई ये रा रो पे ये पाय सर इडी टाउन्ये मबाई मू देखो भाई ये रा टाउन्ये डाउन्डा टाउन्ये के दे सलामुलेकुम टाउन भी हो रा मतलब जाने जाने अरी लाऊं ले बाउ शेष बा अधे ही बैठखाना बाकाउ वाला हाँ इडी टाउन्ये मबाई मू जरो देखे पे ये रो महम पे ये रो को आदमी को इडी बे रे बाकी ले जमीन का कोई अंकारी का कोई इडी पेरा जा बाकी ले मताई हूँ ना रा इडी पेरो या कुमा ये रा ना का मताऊ ने ते इंटे ते ऐसे अस्सलामुअलैकुम मलूम है दाद राउंगा अलो दाउ टारा सुनो दबोपा बामाज वाले कल्यारो बाजार भी साउंडा थड़ा सियागो जाकर मतारो अधैर्य गलो काऊ रहे इडी पेजे ना मताई ना खनेरो पेरे कहने अलग हो मताऊं मैं पे होलो मैं पुलिसिया त्याग होने के लिए भी रो सियारो ओ बाले पे जुई रे टाइम भी रो अपुलिसिया तो है मौजे तो है बात है अलो रे मताऊं ने डारे हो मत डारे उतार अलो मलो सुनो बाद में ना मताऊं मैं पे इडी पे जी पाए खनेर मने इतने प्योर प्योर सिंगे को पेरे यूरो में बाहुला पाइले सीजीई पाइले तंडिया मशी पाइले बाहुताले ताऊला उतारे तने बाराबिया साउंडा फटे दो दोले अरे ये ना रे अच्छा वो खन्या का फले रे फटे ना ले खन्या दबाव पाउडा बनो पाउ वाले पेरा वाम पाइले वूलो दबाव पाउ बीरो इडी खन्या रो मबेजा रो वू पेजा मताऊने इतने जाए बालो जा मले इडी पेजा मताऊने मताऊ में पेरे के ईडी को प्योर प्योर जीव मताऊ में जा रहे ईडी को एमिता तो तामी कैसा ताफा कैसा लिम्या कैसा ताऊ ने महुलता का भेसी का लब्जना
मौलत आदमी का अमेसी का लब जाना मौलत जनी का तो खेमोजी का लब जाना ईद में रहा कोये ईदी पे अमाये ईदी पे अभाये ईदी पे रहा मिताजू गाना डाटा लाए ए अबीए मालाई भी अस्सलाम वालेकुम दराउदा मलो शिवी ना और अच्छी चुना बाबी और ना ले बादा भी ऐसा और पूरा भलाई का दो दोने खमियादी जाकर सियातियाओं को मठारे पोमा बनोरी दो वापा को जा पैरा ऐसा को बा मपाई मूस रहे दे बेरे कौन ला जा खमियारो चनोरो आवाम नेरे महोगु आलिम भाई आलिम नेवा दीमस अलावो तो वापा हुमा भी तो चो सोए असीजी ने बावा ठे जो लाई दा ईदी पेजे मपाई मू टाउंजे मपाई दुलो पेजे वा मपाई मू जो अको शोको दाजाओ ताकना पीन्या को ले ला रहे नहीं आमा बादा भी ऐसाओं को ले लाये ले सया तेरो को उठा भी ले लाया मैं सया तो मैं दिल्ली तो वापस आऊंगे मंगला त्यागीरो बालों में मैं सया था अकेले बादा भी ऐसाओं को कोम यमात चलो यमालो ये ला रहे ऐसाओं को यमालो ले ला रहे सया था दिया मलोगुसे अरबी टटे लूटियो अरब तकवे मा अरबी लुन्योरे इसे मा अलौशिनिया का चलो मैं पुरांगो अरबी लोचा बेरे अरबी टटे लूरे बो अरबी बादा ने पुरान चा बेरे दो दोले चलो मैं पुरांगो अरबी टट उड़ाए नाम ले जाओ पुरांगो ना ले जो पुरांगो तबो पागो जाकर पागो भी ने तमन्या सल्लल्लाहु अलैहि त्यागीने देवे त्यानु मैं आऊँ पाऊँचीने देवे पाऊँ मैं आऊँ कुमारा अरबी रिवाले अरबी अरबी टट ले ला याला आई देवे खबिया म्यामा जगा बलाउ टट म्यामा सा बलाउ टट म्यामालो ये ढारे साउ टाइले खबिया नाम लेने अठूत भी मसाला जाना वो ये रे साउ डिगो तो कहूँ ना कहूँ ने खबिया रू मले ला नहीं नाम ल उर्दू साउ ले लावी झगड़ा लो जा तो और तांगरा पीना को बानियत ने तीन युवा माले अल्लाह नित्य भूसे रे नियत ने तीन युवा मारे यहूदी आलिम ने हाँ बालों ला जा रे कीन्या मसाला रे वो पस है या है याद लो अप्यावन वाले लो ला जा रे कीन्या को तुरे तांगरा पीना को दुनिया शाबुए वो तो अतंगी जी मसाला है तू अनेने अठाउ पेरो तू सही चाहे खेबे लाइट चनोरो धीमाले तो चोपु अजीरे बासी ले तो लोचे अठूत भी लेमिया गाना तलाक गाना रे मा क्या तनाता लावी सोलोचे लेमिया रेगा अपुअजीरे तक तो चो अपुअजीरे हा आलिम ने उजीरे अपुअजी महोती अदुए अरे अपुअजीरे फतवा पेरो मयावू कन्यारो आलिम ने उजी रे अफ़ा बहुते अफ़ा मा तो आ सतुआ टाऊ कन्यारो तो मबायू सतुआ सोरा नाले रे लू मेयारा सतुआ सोरा आलिम ने वो मेयारा सिम्मा ने मुस्तीरे मेयारा अफ़ा जी रा होगे बादाई अफ़ा जी ताज़ना अफ़ा जी दो दोले ये अफ़ा जी मा सतुआ पेरे लू आलिम मोगू ये अफ़ा खन्यारो ऐनावे कैसा बादाई कैसा तागनारे पत्ते ते कैसा रिको तो अभी टिंबिया जी टिंबिया भी सोंधिया जे टाऊंगे लोवा मबाई खन्यारो टाऊना मबाई दुलो तुरो तो पेजे ना मबाई मुफ्ती का दिन जी द्वारा मोगु अरे भाभी लाले तो अभी रत शो में गले इस्लाम का बलाऊ थी अलाउशमिया का नाले लो तो शो उबरेरी लिमियानिया अम्योता ने अम्योदमी ऐनाओं मबियुमी नेका मबियुमी महिमा अयोयाओ बीबी को दबो युमरा दियाओ चाओ युवरा तो दो सोंबिया मीवा दबो तूलो बालो डाटगाना कोरो सोंबिया हनफी मजहब का बलाउ लल्ला ले जोए अयोयाओ बी मेघले नेका बियुबो ऐनाओं बे युवो को दबो को युए युए पाय वोंजी ए युए बी निकालो बीरे ना ई निकालो प्यान छबो ई बोगो लाखों बो लिमिया दियो ने दियो लाखों बो आना तलाक सूरे आना शरीयत का याऊचाल ने जमा पीले तो निकाबी रहने तलाक सूरे आना बदुल ने जमा अलेले याऊचाल ने जमा महिमा ने जमा आना मत तलाक यार ए मयूगी सिंगाबी मयूगी चीबी दरी खारी हूँ यूवी मिला तलाके आना याऊचारे माँ अलग है इन्होंने ये को लुए लुए मखवाया
तलाक ले लो मबिया महिमा लेठे बाजा अले ची इसरा मारा हा महिमा अम्योतमी नहीं वो ओछो वो मब्योने तमरा लोग मब्योने वही जो लोग मब्योने सेबे पले लाओ शीरे एंगुरा मोछो गए सेबे पले लाओ शीरे एंगुरा ओछो वो आना इसरा का मबे हु अरे एंगुरा एंगुरा बुधुरा ओछो गए ले याऊ चा निकाबियो भी तलाजे आना याऊ चा ले थे मा बाजा महिमा को मले बाजा महिमा मले सोए महिमा याऊ चा रे साए अट दी खजा नहीं ने ए आ ने रे पीखा नहीं ने ए आ ने रे अरारी ये बोला ने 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 सही सदा ने सही सोरा ने सही कोरा ने तो शिने जमा मबाऊ नहीं ना मबाऊ ये ना तारी अचेंगे था का मबियो ला शिन मचेने जमा तलाक बेला शिने जमा मबाऊ ये ना सही कोरा भी दी जगारी खराग ना नहीं मार दिया अब ये तलाके आनामिये चनारो ये दी तलाके आनामिये अन्योत मेरी गुड़ा अच्छा गए चनारो बने मेयालो कुआरी भी लम्बी तुम्हारे तलाक पे भी चनारो को पिया ले अरे बात ही ले अरे इस्लाम का यंचाल है ठहरा अलग है यो तलाक वो अचाऊ में हुए जो लिमियाप क्या तना डेट मलेशिया तो आलू प्या तना हैं बस हम बोले प्या तना घरे मला रहे प्या तना शीरारी प्या तना रहे शीरे ना अरे मलेशिया तो अभी बस हम बोले अरे मलेशिया तो अभी घरे मला हुए खबर उम्मस अलाद का मर हाल है निका साजो को मा छोला साजरे में बीन तलाक चारे सोरे नो यक्वा के ये नो बहु लुजी रे गो खोवी राशेदो इमाम गो खोवी तबो आलिम गो खोवी दी अम्योत मी दी मिमी पोमा मिमी तलाके बा इन दे जे चालो यारे लो येरा चौला साजरे में बेरा ने अलोलो तलाक भी माऊ चाले भी और अखमेर उत्ती चा तबो पाऊ में पाऊ पीरो नसो नरिया चा भी रो चौला चौला साजरे में बे तलाक चौला साजरे में बे तलाक दे प्यांभा जी खमेर उ निका साजो ध्रोता ने शन रो निका साजो में बा ये ले तू में फाडो ทูซรทูชะไลสรอะริมาเยทาราสออะเมียวตมี่ริกาบากายเลชောက်ละซาซะไรมะเปวูซอเรอุปปงมะเนไกมิรอตูมะปองเจนเนเฉิงกาละจายดาวะมะเลเซียเนยောက်เลบิยောက်จากาโหมะตะเรมะชีอะสะนะมะชีอะริมาดิมาเปียมิรอนอกเตียวตุยหาสรบาโลบิเลชောက်ละซาซะไรมะเปเรปงมะเนตุควဲโวจูซาอะริมัสอะลาเลมัดทา အမျိုးသားနဲ့အမျိုးသမီးအကယ်၍ပြင်သွားလိုက်အဲ့လိုအမေအိမ်ကိုယောက်ျားမလွတ်ပဲစိုက်ကောက်ပြီးစင်းသွားတဲ့မိမအပေါ်မှာစားစရိုက်ပေးဖို့တာဝန်မရှိဘူးရှင်းတယ်နော်စားစရိုက်ပေးဖို့တာဝန်မရှိဘူးသူ့တဘောနဲ့သူစင်းသွားတာယောက်ျားနင်ချတာမဟုတ်မောင်းချတာမဟုတ်သူ့တဘောနဲ့သူစင်းသွားသည့်အတွက် ဒီ မျိုးသမီးပေါ်မှာစားစရိတ်ပေးဖို့တာဝန်မရှိဘူးအဲ့တော့အမေရောအမာရောအကိုရောမပေါင်းနဲ့မပေါင်းနဲ့မပေါင်းနဲ့ဟိုတလားတောင်းနဲ့ပေးတလားပေးမိမဘက်ကမပေးဘူးဆိုတော့ဘာယူလာလဲနေကစားကြုံနဲ့၆လနဲ့အသားလေးနေလိုက်ဒါပြောလဲ၆လနေအဆက်အသွယ်ပြတ်ပြီးသူ့ရှာစားစရိတ်မယူဘဲနေလိုက်ဒီသူ့ရှာစားစရိတ်၆လမယူရင်မေတလားယူလို့ရပါမယ်နေဟိုတလားကြပါမယ်ဆိုပြီးတော့ဘာလုပ်လဲ၆လစားစရိတ်မယူဘဲနေလိ
ိုက်ပေးဖို့ကိုတာဝန်မရှိတာစားစရိုက်ပေးဖို့ကိုတာဝန်မရှိသေးတဲ့ခြောက်လာစားစရိုက်မပေးရင်တလောက်ယူလို့ရတယ်ဆိုတော့မဆာလာလေဒီပုံမှာမတက်ရောက်ဘူးပေးလို့မတာဝန်မရှိသူ့သဘောနဲ့သူစင်းသွားတယ်အေးအကယ်၍ခမရအတူတူသဘောတူရဲ့သားနဲ့အတူတူရှိနေပါလေနဲ့ခမရသူ့ကိုစားစရိုက်မပေးနိုင်ဘူးစားစရိုက်ခြောက်လာဇက်တိုက်မပေးဘူးဆိုအရိဟာဆိုမှအဲ့ဒီအချိန်လေးကြာမှသူ့သဘောနဲ့သူတလောက်ယူလို့မရသေးဘူးမိမအုံတော့မှမရှိဘူးယောက်ျားလုံးအုံးတော့မပြေပါသူ့သဘောနဲ့သူမလို့ဘာခေါ်ခိုင်းလဲအာလင်းမျိုးခေါ်ခိုင်းတယ်ရက်ွက်လူကြီးတွေကိုခေါ်ခိုင်းတယ်အဲ့ဒီအုံးတော့ရှိတဲ့လူတွေရှေ့မှာဆုံးပြတ်ခိုင်းသဘောပေါက်တယ်နော်အဲ့တော့ဒီလိုကိစ္စတွေမှာဘယ်သူဥဆောင်မှာလဲအာလင်းမျိုးအဲ့တော့ဘာလုပ်လဲအဖွဲ့စည်းတစ်ဖက်ကိုသွားလိုက်အဲ့ဒီဖက်မှာအာလင်းမျိုးကဖတ်သွားပေးတာမို့တော်ပြီးတော့ဘာလုပ်လဲမိန်းမရဲ့အဆိုးကိုသူနားထောင်တယ်တင်ပြချက်တွေကိုနားထောင်တယ်နားထောင်ပြီးဘာရေးလဲကျွန်တော်တို့ကိုယ်တိုင်ဖတ်ဘူးတာအဲ့ဒီဆာရက်တွေကျွန်တော်တို့ရှေ့ကိုလာဘူးတဲ့ကျွန်တော်တို့ဖတ်ဘူးတဲ့ဘာရေးတာလဲအမျိုးသမီးကကို့ဟာကိုကို့ပေါ်မှာကိုအိတ်တရာကိဘာအင်ချလိုက်ပြီးကျွန်တော်ကျင်းရတယ်မွားဟတယ်ဆိုပြီးဆာရော့မှာရေးတာသူကိုပေါ်သူအိတ်တရာကိဘာအင်တရာတကြိမ်ချတယ်ဆိုပြီးကျင်းရတယ်အောက်မှာလက်မှတ်ထိုးထားတယ်ပြီးတော့အဖေကလူတွေကလည်းအထမြောက်ကြောင်ထောက်ခံပေးတာပိုင်လာခင်ဗျတလားကျက်အာနာကမိမလက်ထဲမှာလာလင်ရဲ့လက်ထဲမှာတလားကျက်အာနာက
जाऊचा लठे मारा खनिया अफो अजी लठे मा खरे बेजारे का रेला भी चाकू ली जाए बोलो बात आई लो खरे तू तलाक चा रही लो तब पे आओ तलाक पे भी आओ तलाक जी महिमा है तलाक के आना खनिया लठे मामा मऊरा जी महिमा को खनिया यूधा रा मामा मऊरा यूधा रा गाते आओ तलाक पे रा गाते आओ चा मामा ए नठा लो महिमा रेगा औना तई मसीदी द्वे ठौक कई था रा इस्लाम का तुरु बोवा ताया वो तुरु बोवा कौ जा वो द्वे इस्लाम दी लो लौदा अके अरी लो मछौक कई मेरे अनौ नई गए ऐनों बोवा रे को तुरो दिन लेला जी मेघले रे अखुन ये सुबिर बालो लाइ ले लिमिया क्वे मे दी आना को तया यौ नी मा अले लिमिया प्यतना तई क्वे जी प्ये जी को दबो ने को लौ लो मया वु बरी दबो ले तया दु जी दबो तया दु जी सौ ब्या जे अकाय लिमिया लख या मे सुबी दी क्वे रे आना को तया दु जी को अले दे इस्लाम का ब्यो रे डाले मार सुरो दबो पाला दा जाओ खन्या रो दीरो कैसा रे प्यतना तै लाई आलिम ने ऊ जाऊ ने अफ्वे जी को तुआ रा तो आलिम ने ऊ मजाऊ ने अफ्वे री को तुआ भी सौ ब्या छे यू ये खम्यारो तुआ जे मबाई मु खम्यारो मे जे ला मबाई मु वबका मुफ्ती महोबे आलिम महोबे फतवा मा मसअला मा लम ठो लाई दी तो तू तो ला मबाई नभो गुना दै मे दू ला गुना थाई दे फे दू ला गुना थाई हदीस में तुम ने सल्लल्लाहु अलैहि वसल्लम बा में छिले कियामत नी ये आलिम ने मशी रो आलिम को अल्लाह यो तो ने बदूरी वे चे जाहिल दे वे चे जाहिल दे वे चे नो गाउ गाउ सुरा रो लो और गाउ गाउ मो आलिम मशी बदूरी रो गाउ गाउ ती ने जाहिल को वे गाउ गाउ ती ले के गाउ गाउ को रे का जाहिल खम्या आ को जी ने गाउ गाउ को तो भी मसला मे रे सुरो गाउ गाउ का जाहिल सुरो फतवा मबे दे को इलिम मशी और तू पाव के फतवा पे रे दल्लू फादल्लू दल्लू फादल्लू तू को रे ने गोबरा लम्मा रे चार हु बोले बालो ने लम्मा औ लौटे लू छे मठा तुरो देनो नौ पिछे का बाले कोकोराई लम्मा जे कोकोराई बाजी जे ने लम्मा ने जे नौडुकु आ लुन्या रे को लम्मा औ लौ छे ताऊ बा खोले तखु आ ग्वाल ग्वाल सोरागा कोकोराई लम्मा ने जे नौडुकु सिरे मोदुल लम्मा औ लौ छे เชิญเนาะบรรพบุโสเนี่ยပြောကြည့်တယ်ကိုကိုယ်တိုင်လမ်းမလေးလားလောက်လူတွေကိုလမ်းမအောင်မလုပ်ဘွားကိုစိုးတယ်မိုက်လူစိုးနောက်တစ်ခုနောက်တစ်ယောက်နောက်တစ်ယောက်ကပါလေလူများတွေကိုပါပါလောက်တာလေလမ်းမအောင်လုပ်ဘသူပို့စိုးမလဲလမ်းမအောင်လုံးတဲ့လူကပို့စိုးတယ်အေးဒါပဲသူကသူကောင်းကောင်းမနေတဲ့ဆရာတော့အမှန်မလုပ်တာတလားဒီခရီးဖတ်တော်ဘေးဘီလက်မှတ်တွေထိုးပြီးမဆန်တာတွေ ပေါက်ကြရေရှောက်တော့ပြီးတော့လူတွေကိုလမ်းမအောင်မလုံနဲ့လမ်းမအောင်လောက်တာဟာကိုကိုယ်တိုင်လမ်းမနေသူထက်ပို့ဆိုလူတယောက်အယက်တမဂလေးကရှိတယ်လူတိုင်းတော့ကိုနာနဲ့မကင်အယက်တောက်တဲ့ဆိုးတယ်တော့ဘဝဟဲ့ဒီရှရီယတ်နဲ့စိုက်ခြင်းနေတယ်တော့ဆိုးဆိုးတောတောသူနေဒါမှမဟုတ်တယောက်ကတေချာကုရ်အာန်နဲ့ဘာနဲ့ဒီနဲ့နမာဇ်နဲ့ဘာနဲ့နေတယ်တို့တော့လေ တခုပြစ်လာရင်သူအုမ္မတ်ကိုလမ်းညွှန်တဲ့နေရာမှာပြောတဲ့နေရာမှာစောရတဲ့နေရာမှာအမားတွေနောက်လူတယောက်ကအယက်တာတောက်တာလူများကိုအယက်တမဖြစ်လာအောင်မလုပ်ဘူးနောက်တယောက်ကအယက်တမတော့မဟုတ်ဘူးလူများတွေကိုလမ်းမအောင်လုပ်တယ်စွန်နတ်တင်တဲ့စောင့်ကျင်တဲ့အမိတ်တွေကိုပေးတယ်ဘာသူစိုးလဲအယက်တမထဲလူတွေကိုစွန်နတ်ကနေလွဲချောင်းအောင်လုပ်တဲ့လူကပို့စိုးဒါကြောင့်ဒါတွေအဲ့တော့တာဂရပညာ တင်ယူရတဲ့နေရာမှာနိယတ်သဘောပေါက်ပြီနော်အဲ့တော့ယဟူဒီမောလဝီတွေကသာသနာပညာကိုဒုနီယာအတွက်တင်ယူတယ်အဲ့တော့ကျွန်တော်တို့ပြန်လေ့လာကျွန်တော်တို့ကသာသနာပညာဘာနိယတ်နဲ့တင်ယူနေလဲတင်ပေးနေကြောင်းနေမှာဘာနိယတ်နဲ့စာတွေပြန်တင်ပေးနေတရားဘာနိယတ်နဲ့ဟောနေတယ်လေဒါလည်းကျွန်တော်တို့မလေ့လာသေးဘူးလားဒါကြောင့်ရှရီယတ်မှာဟာဒီသ်မှာတမန်မြတ်ဆလ္လာလာဟူအလိုင်းဝါဆလမ်က محاسبہ کو پیسے سے سے محاسبہ قبل ان تموت اتنو متینی کو سی کو سٹھا با ہشما سے سے مولا ارے سے مسمی کو سی کو متینی سچار داو بیورا چلو اسے ہم میں ہورا بانیت نے ہولے کو سی کو سی ساتنا بانیت نے تیلے کو سی کو سی نماز امام لوڑے بانیت نے لوڑے کو سی کو سی کو حساب کو اسارے لو بانیت نے
धोनी लगाओ मैं तुरोजी उन्हें को आ मारे को बालो दुआ माने बानियत में लंग सुबी मते गे सें से दुआ में चुनौर मान ही जा भी ला आलिम अचाओ ये ब्योरा बानियत ले नमत पे मौलवी रे बानियत ने ताकना पीना तेजा ले पियो जा रहे दुनिया शाम है नियत में नंबर में यहूदी आलिम ने मौलवी देगा तुरो को तुरो जन्नत के कंट्रोल स्वेटा जा रहे जन्नत को तुरो पाए ने जन्नत को तुरो पाए ने सोभी रो लूरू को बोलो प्यासी ले मेरो जन्नत तो आज ही गारो को पाया हूं पाओ गारो ने चेना आने गारो को मेरो तेजा सस गारो सही सो आओ मनो ने गारो सही सो लो मेरो जन्नत दुआ मामो ताको कुरान का चेना रा इत्तखदु अहबारहुम व रुहबानहुम अरबाबन मिन दूनिल्लाह ये यहूदी लूंगोरे का अल्लामा अबा तुरो यदि गांव जाने को बाबाई गांव जाने को खुदा के दो ससा ला रे रब लो तमला रब सोरा ती मोरी सब ये पी पी मोरी का डास है डारे अमेज़ो ना पिया मसीह दिलो अमेलो अमाव तो दो अल्लाह तुरो को बाहु सोलो ना ले मौलवी ने ये लो ये माने वंती वाले ये तू ने दी लो ये मारे दिया सो मारे मामा दी लिया ने तू मारे तू कमें गारों ने मसाई मु गारों ने लाओ ने रा सुबिरो नसी जोग में अमल लो दे लूरे को बियो रा माने में दी लिया ने आलिम ये अमल में लो लो मिया तो वो बोलो ना दाजो यहूदी आलिम ने कहा मेरे जन्नत तो आज है गारों ने पाई आऊं पाओ तो चलो मोरिसब दिला बियो रे और मेरे गारों मोरिसब दी को चेना उठा सही सो हम लोगों ने आलिम ने को बोलो सोगा ये बात ये मतलब गारो बालो ये जन्नम तो आने सो चुनाव ने पियो जा सो यहूदी आलिम ने कहा ले पियो रा मतलब जन्नत तो आज ये गारो को पाया हूँ बहुत तो खाली ने मोरिसा भी बजा मैं पियो भी मैं दी लूरी है बजा का बाबू ने हाँ सारी ने कसाई जन्नत माले अडूडूसा में सियारी है वाई में बरकत नहीं ने साए सो रो आई रो सियारी ने खाए सियारी ने सा तो सियारी उपाय उपाय जन्नत तो आगो अगर अनुसार को ले जहन्नम जाओ नहीं बोलो बाजार यहूदी मौलवी ने अच्छे जन्नत तो आज ही है मेरो आम ने लारो मौलवी ने को चेना था सोरे अच्छे दे मौलवी ने मा वेला रे अरे चलो रो मौलवी ने ठे मा गो अलो चला भी रा आम ने जन्नत जा वो लारो मौलवी ने को पायों पाओ लारो मौलवी ने चेना मा मेरो जन्नत जा मैं सोरे अकीरा चनोरो ढे मागो वे लाए अल्लाह से मा पे में अजाब चनोरो गुले पे नमे तो यहूदी मौलवी रे सो जो प्यासी मुआ बाले तुरो गो अल्लाह छा बेरा रे रिता उरे चा वो तुरो प्यासी बनाए अल्लाह छा बेरा रे अटाई मथारो तुरो लोग लो शाओ ये बनाए रे शाओ प्याओ बनाए रे अमे ने गो तुरो लोग लो अप्याओ वाले लोग बनाए दागो कुराना में बाची रा रे فويل للذين يكتبون الكتاب بأيديهم ثم يقولون هذا من عند الله دي الديكانة ما آره ترو دبونة ترو جيجا يكتبون الكتاب بأيديهم ترو لنا ترو بالو جالي ديكانة ما جير جيرنا بابيورا لن هذا من عند الله دا الله بقى فاما الله بقى ما اتور لنا تو جيرانا جيرنا بابيورا دا الله امين اما تو جيرانا تو دبونة تو جيرانا अरे लो लो चार फवाइल للذين يكتبون الكتاب بأيديهم ثم يقولون هذا من عند الله ليشتروا به ثمنا قليلا पब्लो दिलो लंगा दुनिया मा अचो यावो दुनिया मा कलठन यावो दुनिया मा लूरी ने पीले बो दी फतवा ठौ लाए चले अटाई प्यो लाए लूरू अमल मलेहु और लूरू का लमखावु बापो का माने हदीसिया फतवा बाफित दे चने प्यूरे अम्यो म्यो प्यो भी रो तुरो रे उम्मत का प्यामी दुख दे में दारी को चौ भी रो उम्मत को अलो लाए लाए अछो चुई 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 रे सीजो योगा रे ने अकों ते हो जा तो खाली ने सीखा तौवा ठीक भी ला अछो ही वे लुराई ने तेरा मो अखाई ने वे ने लुराई ने तेरा मोहु और तखादले अछो तखादले रे अखा अलो शीमा दुए विनिये योगा रे पौमा फिला खना ने जन्नत जन्नत बलाउ दे सो सो अल्लाह गफूर रहीम बलाउ दे मै मै अल्लाह गफूर रहीम बलाउ दे बावे जी भी गुनाह लो अल्लाह गफूर रहीम जन्नत अल्लाह दीलो सेगा दे रे चलो रो जहन्नम में चा नाइनो तखा जहन्नम चा ना वही ते जाओ सेगा ले बावे लो लो जहन्नम नमाज में फाए जहन्नम रोजा में फाए जहन्नम सुन्नत को सजे जहन्नम अई लाइसे ना ले जहन्नम तो आमा तो बोले लो चा
ဒါကြောင့်ပြောတာအီမန်ကဂျားတဲ့ကအရင်ရဲ့ရဟမတ်တွေကိုအာပိုပြီးမမိုက်နဲ့အရင်ရဲ့ဂျန်နမ်ရဲ့ဥစ္စာတွေကိုတွေးပြီးတော့လည်းမကြောက်နဲ့သဘောပေါက်လားဂျန်နတ်ရဲ့ရဟမတ်တွေကိုစဉ်းစားပြီးတော့လည်းမမိုက်နဲ့ဂျန်နမ်ရဲ့အဇာတ်တွေကိုစဉ်းစားပြီးတော့လည်းအကြောက်မလိုနဲ့မလိုလို့လည်းဂျားတဲ့ကအလ်အီမန်ဘိုင်းနလ်ခေါဖ်ဝရရဂျာအီမန်ဟာကြောက်ချင်းနဲ့အလ္လာဟ်ရဟမတ်ကိုမျှော်ကိုးခြင်းနှစ်ခုကြားမှာအီမန်ဟဇရတ်ဥမာရဒီအလ္လာဟူတာလာတခေအမိတ်ရှိတဲ့အကယ်၍မြတ်ဟာရှရမာအလုံးရှင်မြတ်ကကျင်ညာမဲ့ဟာရှရမာကရှိနေတယ်လို့အားလုံးတယောက်မကြံဂျန်နတ်သွားတယောက်ကြံလို့မဲ့အဲ့ဒီတယောက်ပဲဂျဟန္နမ်သွားမယ်ကျန်တဲ့လူအားလုံးဂျန်နတ်သွားမယ်လို့ကျင်ညာခဲ့တော့အဲ့ဒီတယောက်ဟာငါဥမာရဖြစ်နေမလားလို့စိုးရိမ်မိတယ်အလ္လာဟ်ဘာကျင်ညာပါလဲဒီတော့ရှိတဲ့လူအားလုံးတယောက်ပဲဂျဟန္နမ်သွားမယ်ကျန်တဲ့လူအားလုံးဂျန်နတ်သွားလို့ကျင်ညာရင်အဲ့ဒီတယောက်ငါဥမာရဖြစ်နေမလားစိုးရိမ်မိတယ်အတော်ကြီးများအလားကျင်ညာမယ်ရှိသမျှလူအားလုံးဂျန်နမ်သွားတယောက်ပဲဂျန်နတ်သွားလို့ကျင်ညာရင်လည်းအဲ့ဒီတယောက်ဟာဂျန်နတ်သွားရမယ်တယောက်ဟာငါဥမာရများဖြစ်နေမလားလို့မျှော်လင့်မိတယ်အဲ့တော့ကိုခေါ်တာအီမာအဲ့တော့ဘာခေါ်လဲအီမာဒါကိုသတ်ပြီးဟဇရတ်အီမာမဂဇာလီကရှေ့တယ်ဘာရှေ့လဲအတက်အရန်ကြီးသွားတုံလာပြီလှုပ်လာအတက်ကြီးလာအဲ့ဒီအချိန်ကျရင်ဒီလူတွေအလ္လာဟ်ရဲ့ရဟမတ်ကိုများများစဉ်းစားပါအတက်ကြီးတဲ့လူအတက်ကြီးသွားပြီအင်အားလဲသွားပြီတိတ်မစိုးနိုင်တော့ဘူးမမိုက်နိုင်တော့အွယ်ကောင်းတော့ကောင်းကောင်းကျန်းလာတော့အွယ်ကြီးသွားပြီဆိုတော့မစိုးနိုင်တော့အဲ့ဒီမစိုးနိုင်မမိုက်နိုင်တဲ့လူတွေရှေ့မှာသွားဂျဟန္နမ်အကြောင်းကြီးပဲပျော်စဉ်းစားဆိုသူရှုပ်သွားမယ်ဒုက္ခရောက်သွားမယ်သူပြောအေးဂျန်နတ်ဘယ်ဘလောက်ဆိုးဆိုးဂျန်နတ်တော့ရောက်မှာပါအီမန်ရှိတယ်အဲဒါမျိုးအဲလူငယ်တွေတန်တမာမာရှိတယ်ကဲနိုင်နေတယ်စိုးနိုင်နေတယ်ဟမ်ကိုယ့်ရဲ့ဘဝကိုလောက်ချင်လို့လုံးလို့ရသေးတယ်ဒီလိုလူငယ်တွေအရှိမကြတော့အိမ်ပါလို့မှမဂျန်နမ်သွားမယ်ဂျန်နမ်ဂျန်နမ်ရဲ့အကြောင်းများများပြောပြီးအလ္လာဟ်ကြောက်စိတ်ရဲ့ကြောက်လာမယ်အကြောင်းတွေများများပြောပြီးပရိသတ်ကြီးလည်းအကုန်လူငယ်တွေကြီးပဲအာတန်တဲ့လူဒီအာတန်တဲ့လူတွေရှိမှသွားပြီးအာဘရော့မိုက်မိုက်ဂျန်နတ်သွားမယ်ဆိုရင်ဒါတိတ်အာတက်လာဟဲ့ဂုဏလုံးကိုတွန်းပေးရကြအဲ့တော့ပြောမှာပါလေဘလို့လဲမမအလာရေးယူတတ်တယ်ဒါပြောတော့ကြည့်လားအားရှိတဲ့လူတွေကြီးပဲနော်အဲ့တော့အီမန်ဆိုတာသဘောပေါက်ပြီနော်အဲ့တော့ယဟူဒီဒီမော်လီတွေကကျောင်းကိုအပြောင်းလဲဘာကြောင့်လုပ်တာလဲလူတွေကျင်နာအောင်လုပ်တာတဲ့အဲ့တော့ကျွန်တော်တို့ဟောမစအလာတွေပြောလို့လို့ပြောမလုပ်ကြဘူးလားမော်လီတွေအားလင်းနေအားလုံးမလုပ်ရင်လဲတချို့လုံးလာကြပြီလားမစအလာကိုလိုရင်လိုသလိုဘောရာဆိုရင်ဘောရာကိုမတူလီတွက်ကဒီဖတ်တော်အတခြားမတူလီတွက်ကဟိုဖတ်တော်အဲ့လိုလားရှင်းလာပြီလားကိုနဲ့အတူတူအလုံးလုံးနေတဲ့တထေးအတွက်ကကိုရဲ့တထေးအတွက်ကဒီမဆလာနောက်တထေးအတွက်ကဟိုမဆလာအဲ့လိုလေရှင်းလာပြီလားယဟူဒီဥလမာတွေအဲ့လိုလေဖြစ်လို့အလ္လာဟ်ဖြည့်ဆည်းခဲ့တယ်ကျွန်တော်တို့ဖြစ်ရင်လေအလ္လာဟ်အဲ့လိုဖြည့်ဆည်းမှာပဲနံပါတ်၄ယဟူဒီအာလင်တွေကအုံမတ်ကိုအုပ်စုတွေပွားအောင်လုပ်ခဲ့တယ်အုပ်စုတွေဟိုတအုပ်စုအမှန်ဆိုရင်အကုန်လုံးတော်ရကြတဲ့လူတွေကြီးပဲတော်ရကျမ်းပေါ်မှာအမလုတဲ့လူတွေကြီးပဲတော်ရကျမ်းကိုလက်ခံတဲ့အမလုတဲ့လူတွေဖြစ်တော်ညာလဲအုပ်စုဘယ်လိုစုပွဲပါလဲ80နဲ့အုပ်စုပွဲပါအုပ်စုတွေပွဲကိုရကျွန်တော်တို့လည်းအာလင်တွေကျွန်တော်တို့မော်လီတွေကိုအကြောင်းခံပြီးအုပ်စုတွေကွဲလာပြီလားတဆိုလည်းသူကိုယ်သူမော်လီအာလင်ကျွေးကြော်ရုံမကကိုကိုကိုနဗီပါကျွေးကြော်ပြီးကာဒီယန်နီဆိုတော့အုပ်စုမပေါ်လာဘူးလားအုပ်စုတွေနဲ့လားလေအာလင်ဖြစ်ရုံမကနဗီလို့ပါကျွေးကြော်လိုက်နဗီပါကျွေးကြော်ပြီးကာဒီယန်နီအုပ်စုမပေါ်ခဲ့ဘူးလားအဲ့ဒီတည်းကကိုကိုကိုအာလင်ပြောတဲ့ဘလို့ဘာညာပြောရင်းနဲ့ရှီယာအုပ်စုတွေမပေါ်လာဘူးလားမွန်ကီရီနဲ့ဟာဒီစ်အုပ်စုတွေမပေါ်လာဘူးလားဟာဒီစ်ကိုစတဲ့တဲ့အုပ်စုမပေါ်လာဘူးလားဘိဒာတီအုပ်စုတွေမပေါ်လာဘူးလားဘိဒာတီတွေအားလည်းဘိဒာတီအာလင်တသက်ရှိဘိဒာတီအာလင်တွေမရှိဘူးလားသူတို့ဒွါစာရီတောင်းပေးဖို့အတွက်ကမစတမဘာရီဟိုမိတွေထိုးဖြောင်းနိုင်နေထိုးကြာတဲ့တင်ပန်းလေးဖြန်ပြီးပြီးဒွါတောင်းပေးဖို့အတွက်အဲ့လိုမော်ဒီဆက်တွေမငှားရဘူးလားဘိဒာတီအာလင်နဲ့ကာဒီယန်ီအာလင်ရှီယာအာလင်အုပ်စုတိုင်းမှာသူတို့ကိုသူတို့လည်းမော်လီလို့ပြောတာအလ္လာဟ်သူတို့ကိုမော်လီတမတ်တာမတမတ်တာတလိုင်းလုံးလုံးရဲ့ဒုနီယာမှာသူတို့ဘာပြောလဲမော်လီဆိုအုပ်စုတွေကွဲအောင်လုပ်ခဲ့တယ်တဲ့မော်လီဆပ်တွေကအာလင်တွေကယဟူဒီတွေအာလင်တွေကကျွန်တော်တို့ခင်မှာကော
ဒါကိုကုရ်အန်ကကြည်ကြတယ်အဲ့လိုအောက်စုတွေကွဲပြီးတဲ့နောက်ယဟူဒီကဘာပြောတာလဲဝကာလူလန်ယဒခုလ်ဂျန္နတအစ်လာမန်ကာရဟူဒန်အောင်နဆာရာယဟူဒီနဲ့နဆရာဘာပြောလဲဆိုရင်ဂျန္နတ်ဆိုတဲ့ဂျန္နတ်ထဲမှာသူယဟူဒီနဲ့နဆရာနေပဲသွားရမှာယဟူဒီနဆရာနေမောင်းတဲ့လူတွေဂျဟန္နမ်သွားမယ်။ဒါပြောလေ ဝကာလူလန်ယဒခုလ်ဂျန္နတအစ်လာမန်ကာနဟူဒန်အောင်နဆာရာဂျန္နတ်ကိုယဟူဒီနဲ့နဆရာတွေပဲဝင်ရမယ်အဲ့လိုတွေပြောပြီးတော့လူတွေကိုအုပ်စုတွေကွဲအောင်လှုပ်လာတဲ့မော်လီဝီတွေကနမငါမော်လီဝီတွေကအားနဲ့ကျယဟူဒီမော်လီဝီတွေကနမငါပြီးပြီပြီးအဝါမကြောက်လားနမငါဘာမှလဲဘာအားနဲ့ကျလဲ နဟီအနိလ်မွန်ကာကိုမလုံးကြတော့ဘူး။ဘာဖြစ်လို့လဲတည်တယ်နော်နဟီအနိလ်မွန်ကာ။ရှရီယတ်နဲ့တရားတော်နဲ့စန့်ကျင်တဲ့လောက်ရတဲ့မြင်ရင်တားရမှာဥစွာပထမဘုဒ္ဓတာဝန်လဲအာလီမီယတ်တာဝန်မော်လီဝီတာဝန်တရားတော်နဲ့စန့်ကျင်တဲ့လောက်တွေဖြစ်ပြီးမြင်ပြီးတာဝန်ကျင်မှာပေါ်ပေါက်နေပြီးဒီကိစ္စကိုတားရမှာခိုင်းရမှာဥစွာပထမအာလီမီယတ်တာဝန်တို့တော်လဲယဟူဒီမော်လီဝီတွေအာလီမီယတ်က နဟီအနိလ်မွန်ကာတရားတော်နဲ့စိုက်ကျင်တဲ့လောက်ရတဲ့ကိုမြင်တော်များလဲမတားတော့ဘူး။ကျွန်တော်တို့လည်းအဲ့ဒါပဲ။ဟာမပြောနဲ့မုန်းစိတ်မပြောနဲ့မုသွလီမုန်းစိတ်မတားလို့မုန်းစိတ်အကြောင်းမပြောနဲ့။အတိုးအကြောင်းဒီပရီမဟောဟူဘယ်မုသွလီအတိုးစားတယ်မဟောနဲ့။ဟောရင်မင်းပြောမယ်။ဆောဟူဟာမုန်းစိတ်အကြောင်းမပြောနဲ့။နောက်မုသွလီတယောက်ကဖဂျရ်မဖတ်လို့နမာဇ်အကြောင်းမပြောနဲ့။နောက်မုသွလီတယောက်ကအတို
ကျောင်းနဲ့ချင်းစင်ကြီးတော်ရှိတယ်တို့တို့မြောက်ပါဖြစ်တယ်အဲပုံပြင်ပြောပြီးတော့ဝါအားထလို့ဒါဝါနာနီလ်ဟမ်ဒူလ္လာဟ်ရဗ်လ်အာလမင်နဟီအနီလ်မွန်ကာကိုအာလမင်မလောက်ကြတော့ဘူးတဲ့အကယ်၍မြန်နဟီအနီလ်မွန်ကာမလောက်ရင်တိရနဟီအနီလ်မွန်ကာဒိဗ်ဆမ်အဒိဗ်မပြတော့နဟီအနီလ်မွန်ကာကိုမလောက်ကြရင်အလ္လာဟ်ဘကအမျိုးမျိုးအဇာပ်ပေးလာမှာ ဒီကဟိုပေးမဲ့အဇာဘ်ကရှေ့ဝါကျွန်တော်ပြောတခါတခြားအဇာဘ်တွေလဲလာဘာအဇာဘ်တွေလာမလဲအခုကျွန်တော်တို့မျက်မှောက်ခင်မှာခံရရတဲ့အဇာဘ်ဂိုင်းကောင်းနေဂိုင်းကောင်းရန်သူတွေဟာကျွန်တော်တို့ပေါ်မှာလွှမ်းမိုးလာမယ်အဲ့ဒီရန်သူတွေကိုကြောက်ပြီးဘဝရပ်တည်နေရမယ်ဒါမလို့ရင်နဟီအနီလ်မွန်ကာမလို့ရင်တရားတော်နဲ့စัจကျင်တဲ့လုပ်ရက်ဒီကိုမြင်ပြီးမတားရင် ကျွန်တော်တို့မတားတာကဟာလောလောဆယ်ဒါကိုလှုပ်ထားလောလောဆယ်ဒါကိုမပြောနဲ့လောလောဆယ်ဒါပြောပြီးအထဲရောက်သွားမယ်ကျွန်တော်တို့ကဒီလိုတွေးတာအလ္လာဟ်ပါပြောနေတယ်နဟီယာနီလ်မွန်ကာမလို့ရင်မင်းတို့စိုးရိမ်နေတယ်မင်းတို့ကြောက်နေတယ်ရန်သူတွေကမင်းတို့ဘာအောင်ချုပ်လားစက်ပြီးကြောက်နေရမလားကြောက်ပါတယ်ဆိုတော့ရန်သူကိုစက်ကြောက်နေရဒီအလုံးမလုပ်တာမင်းတို့ကြောက်တော့မလုပ်တာပြီးကြောက်တဲ့အတိုင်းပဲနေရနဟ
ऊसा पटमा अहलिमिया था तुरो दिनों तबाई नौ कन्ने ने नौ चौपियां ले ला अशेही में भी हूँ नौ पियां ले ला जी खेताई खेताई मा पोलारे फितना रे वो शिगाने ऊसा उबिरो किसी पे गेरा आलिम देवा खेताई खेताई मा तू फितना तो राशी के नौ हदीस वाले तमन्या सल्लल्लाहु अलैहि वसल्लम बामे शिले ने पाऊ नित्य आसो मुजद्दित त्यो अल्लाह हांजिम बे मुझे उबिर मुजद्दित ही मुजद्दित सुरा त्याग होने पत्ते दे शरीयत ने पत्ते दे कई सारे मा अबू खिन ने बलोरी अला थबिरो दुरोग प्योर दिया लोने खिन ने अन्य तो शो मसाला रे गो ओ मीमा उठोबिया दिया लोने अरे लो मीमा उठोबिया नहीं ने मुजद्दित त्याग को अल्लाह नित्या दे त्यारे मा अल्लाह फंजे ने अरे कहीं में नित्यारे त्यारे मा बये मुसलमान बये दबा दबा पोगे अरे बये नहीं अच्छे मा फितना शीगे अरे फितना रे वो बये सो भी नौ मखान है शेगा ने ऊजवा ये गहरा ऊजों भी खेशे गहरा आलिम ने ताजना ने पत्ते ते फितना पोलाए बदूता हुआ आलिमिया टावो दो दो चनोरो के मा बादाए कैसा ने पत्ते भी पोलारे प्यतना हु शिमे टावो मोलिसब दे टावो मोदो हु तठेरे टावो सिवाय रवारी टावो हाँ
ဘူးလုံးလဲအာလင်နေတဲ့ဘာမပြောတတ်ဘူးဘာမလုပ်တတ်ဘူးတဲ့ထိုင်နေချိန်ချိန်နေပါအေးစိကျွန်တော်ရှင်းလိုက်မယ်စီဝါရေးသမားကစီဝါရေးအောင်တော့တဲ့အလုံးလုံးတထဲကတထဲအောင်တော့တဲ့အလုံးလုံးမှာတခုခုဖြစ်လာရင်တထဲမရင်းဘူးကိုစည်းရင်အပြတ်မခံဘူးကိုရဲ့စီဝါအပြတ်မခံတော့မတည်ဘူးညကြရင်လာကြည့်ကြမယ်လာမြင်လေဆိုရင်တော့မနှက်ပြန်ဤဖြစ်သွားမယ်လမမြင်ဘူးဆိုရင်တော့မနှက်ပြန်ပြရဲ့ပြန်ဆောင်ကြအောင်လဲပြောကြအောင်လဲနားထောင်ကြအောင်လဲတို့တော့လေအကယ်၍နဲ့ဤဖြစ်သွားပြီဆိုရင်ဒီကနေ့ကုံသွားတဲ့ရမဇန်လကကျွန်တော်တို့ကိုတင်ကန်းစာနှစ်ခုပေးသွားအဲ့ဒီတင်ကန်းစာလေးလည်းယူသွားလိုက်ရမဇန်ကကုံတဲ့ချိန်တင်ကန်းစာပေးပြီးသွားနှစ်စင်အဲ့ဒီတင်ကန်းစာနှစ်ခုကျွန်တော်တို့ကမမှတ်ထားသိလားမသိဘူးဗာတင်ကန်းစာပေးသွားပထမဦးဆုံးပေးသွားတဲ့တင်ကန်းစာတဲ့အလုံးရှင်မြတ်ကလူတိုင်းလူတိုင်းအထူးသဖြင့်မွဆလမန်တိုင်းမွဆလမန်တိုင်းရဲ့ပင်ကိုဖီတရတ်ဗီဇာထဲမှာတတိဝရိယဇွဲတစ်ခုထည့်ပေးတာဇွဲဝရိယအဲ့ဒီဇွဲအဲ့ဒီဝရိယကိုအတုံးချလိုက်ရင်မဖြစ်နိုင်ပါဘူးလို့ထင်နေတော့လုံးလဲဖြစ်နိုင်ပါ့လုံးနိုင်ပါဘာဝအတုံးချလိုက်ဇွဲဇွဲထည့်ပြီးဝရိယထည့်ပြီးတတိထည့်ပြီးဖြစ်ရမယ်ဖြစ်ရမယ်လုံးရမယ်အဲ့ဒီလိုအားထည့်လိုက်ရင်ဘာဖြစ်သွားလဲမလုံနိုင်ဘူးဆိုတဲ့အလုံးမလုံနိုင်မှမတော်ဘူးလားမဖြစ်နိုင်တဲ့အလုံးမဖြစ်ဖြစ်နိုင်မတော်ဘူးလားအဲ့ဒီတိုင်းပဲတဲ့ရမဇန်မလာခဲ့ရမဇန်မဟုတ်တဲ့လသူတော်စင်းတို့စဉ်းစားကြည့်တဲ့အီရှာနမတ်မှာဘယ်နှရက်ရှိလဲအီရှာနမတ်ဘယ်နှရက်ရှိ69ရက်လုံးဖတ်တယ်လားဘာဖြစ်လို့အီရှာနမတ်မှာ69ရက်ရှိတဲ့ရမဇန်မဟုတ်တဲ့လမှာအီရှာရဲ့69ရက်လုံးမဖတ်ဘူး9ရက်လောက်ပဲဒါနမတ်ဖတ်တဲ့လူအကြောင်းပြောတာနမတ်မဖတ်တဲ့ဘေးနမာဇီအကြောင်းအရှင်းနဲ့ထည့်ပြီးပြောတာမို့နမတ်ဖတ်ပါတယ်ဆိုတော့နမာဇီတွေဖရက်လေးရက်ဖတ်တယ်ဆွန်နတ်မွာကာနရကဖတ်တယ်ဝီတရ်တောရက်ကိုရက်တီးပြီးပြီဟုတ်တယ်လို့ရမဇန်လဲဝင်လာတော့အီရှာ69ရက်တည်းမကတရာဝီရက်20ကိုပါရဲရဲကြီးပျော်ပျော်ကြီးကျွန်တော်တို့ဖတ်ကြတယ်ဖတ်နိုင်ကြတယ်ဘာဖြစ်လို့ဟုတ်တယ်နော်မလုံနိုင်ဘူးကျွန်တော်တို့ဟာအီရှာ69ရက်ရမဇန်မလာလေးစဉ်းစားတဲ့တရာဝီရက်20တရာဝီဖတ်မယ်မလေဒူးညောင်းနေမယ်ဒူးကိုကြိုတင်နိုင်နေကြတကယ်တော့ဝင်တော့ဖတ်ရမယ်စိတ်တင်းလိုက်မန်ထားလိုက်ဇွဲထားလိုက်လွယ်လွယ်လေးမပြီးသွားဘူးလားပြီးသွားပြီလွယ်လွယ်လေးအဲ့ဒီတိုင်းပဲရမဇန်မဟုတ်တဲ့လမှာတဟဂျွတ်ဖတ်ခြင်းကိုဝလီသူတော်စင်လေးရဲ့လုပ်ရလို့ထင်တာသို့တော်လည်းရမဇန်လလည်းဝင်လာတော့တဟဂျွတ်ဖတ်ပြီးအကုန်ဝလီတွေဖြစ်ကုန်တယ်ဆယ်ရီပဲချိန်စားတယ်တာဂျွတ်ချိန်မှာစားတော့မဟုတ်ဘူးလားအဲ့ဆယ်ရီမစားခဲ့တဲ့ကိုစားပြီးတာဂျွတ်လေးရက်တော့မဖတ်မိရဘူးလားဖတ်ကြရမလို့လားသတိတာဂျွတ်လေးရက်လေးရမဇန်မောင်းတဲ့လမှာဖတ်ဖို့လွယ်သလားမလွယ်ဘူးသို့တော်လည်းရမဇန်ဆိုတဲ့ဇွဲနဲ့ဆယ်ရီထားရမယ်မနှိုးရင်မဖြစ်ဘူးနှိုးရမယ်ဆိုတဲ့ဇွဲဝရိယတတိဒါတွေထည့်လိုက်တဲ့ပုံမှာဘာဖြစ်လာလဲတာဂျွတ်မလုံးမလုံးနိုင်ဘူးလို့မဖတ်နိုင်ဘူးလို့ယူဆထားတဲ့တာဂျွတ်ဖတ်နိုင်ပါဟုတ်တယ်နော်အဲ့ဒီတိုင်းပဲရမဇန်မဟုတ်တဲ့လတနေ့ကိုခင်ဗျားမနဲ့ဖဂျရ်မတိုင်ခင်နဲ့ဖဂျရ်မတိုင်ခင်ပဲပြောပါတော့ဂျမတ်မဆအဲ့ဒီချိန်တည်းကလေခင်ဗျားမဂရစ်နေဝင်တဲ့အထိမစားနဲ့မတောက်ပဲနဲ့နေဖို့ပြောရင်ခင်ဗျားဒေါသထွက်ရမဇန်မဟုတ်တဲ့လမှာနက်စတာမနဲ့ဆောဖဂျရ်ပြီးရတဲ့နက်စတာကိုစားပြီးဝတ်တခါ9နာရီမှနောက်တဲ့နက်စတာတစ်ခုစားဒဘယ်စားပြီးအဲ့လိုစားထားတာတော့ခင်ဗျားနေ့လည်ဇော်ပြီးသမင်းစားတဲ့အကျင့်ရှိတဏှာကြီးခွဲပြီးနာနာကြီးခင်ဗျားနေ့လည်သမင်းစားတဲ့အကျင့်ရှိအဲ့ဒီသမင်းစားချိန်မှာခင်ဗျားသမင်းမစားရရင်ဒူးတုံတယ်ဘာဖြစ်လို့ကိုယ်လည်းရတယ်ခင်ဗျားအဝစားတာနေ့လည်သမင်းစားချိန်မှာသမင်းမရလို့ရှိရင်ခင်ဗျားတော့ဘိုက်စားပြီးခေါင်းကုသလိုလိုဒူးတုံသလိုလိုချေးပြန်လိုလိုဖြစ်လာတယ်ဘာဖြစ်လို့အဲ့ဒီချိန်ခင်ဗျားဇွဲဝရိယမထည့်တော့ငါတင်းနေရမယ်ဆိုတော့တေးကြတဲ့စိတ်ကမထဲ့တော့ဘူးစိတ်ကိုချော့ချော့တာအဖြော့တာလေစရာကြီးမှမနေနိုင်ဘူးရမဇန်ကြတော့ကြည်စမ်းခင်ဗျာရမဇန်မဟုတ်တဲ့လမှာမနေ့မိုးလေမျက်စိပွင့်တဲ့ချိန်ကစပြီးလဖေးမုတ်ကျော်ပလာတာနံပြားစားလိုက်တယ်ပြီးရင်ကိုးစားတယ်ပြီးရင်စလိုက်တော့တယ်ပြီးနောက်တဲ့နှစ်နာရီလောက်နေကိုးလိုက်လောက်ကျရင်နောက်တဲ့နှစ်စတာတစ်ခုပြီးရင်နောက်တဲ့ဆိုင်မှာအလုံသမားတွေနဲ့အတူတူနောက်တဲ့လဖေးတစ်ခါပြင်းပြီးနေလဲထမင်းလဖေးပြန်ကြည့်လိုက်မနက်မျက်စိပွင့်တဲ့ချိန်ကစပြီးညနေထိလက်ဖေးတွေတောက်တယ်ဘာလို့မုတ်တွေစားတယ်တခါနေချင်းနေလမှာနစတာဆိုတဲ့နာမည်နဲ့လက်ဖက်တုံးတို့မိုဟင်ကားတို့ဘာတွေလဲစားတယ်အခုရမဇန်လမှာကြည်သာမနက်စောပါစာတိတ်ချိန်ကစပြီးနေဝင်တဲ့ချိန်ကြီးခင်ဗျဘာမှမစားဘဲနေနိုင်သွားတယ်ဘာကြောင့်
เนเกนเนี่ยไก่ดูราลงไปเปลี่ยนท้ายละเพ่ไม่ต้องย่ายขอไก่เลยสรุปอกูธรรมะมาบาบลุไม่ไก่หึใส่ไม่ต้องย่ายมะเนไหนเนี่ยลูกอกูบาบลุเนไหนกูไม่ซ้ายย่ายบาผิดเลยสรุปอกูบาบลุไม่ผิดล่ะบากว่าแล้วตีไปเนาะโหธรรมะมอดเดล่ะมามันช่อล่ะมันตีเลยเนาะมันใส่กูปิ้นท้าได้ใส่กู ไม่ใช่หรอบาลุช่อชาเลยช่อดาတော့บาละไม่ลงไหนเนาะลွယ်တော့ลงเลยไม่ผิดတော့โทนี้ละกองเมรอมฎอนมะฮุเตลาริมาขะเนี่ยกูราเจอตัวเลยสะไลไม่ต้องเนี่ยกูปะเจอไม่ปะไหนหมดโดยตัวละรอมฎอนมาบาลุตัวเลยสะไลละปะตัวเลยป้องละปะตัวเลยสรุปรอมฎอนมาดาริลงไหนเนี่ยรอมฎอนไม่ออกแต่ละมาดาริไม่ลงไหนหมดอกูจี อีตละเมียนน่ะเนี่ยรอมฎอนก็ปฐมติงงานดาบาไปนี่แหละรอมฎอนเดมาจรเราอ้าลงรอมฎอนเฮ้สุบิไส้โกเต้ทาดุโลมันนี่โกเต็มพี่รออกูก็เจอเลยโกดาริก็ได้ช่องพี่นี่ดุโลไม่ลงไหนเลยอนุติไม่ลงไหนมาวุโซเรไม่ช่องไหนมาวุโซเรอนุติโกช่องพี่แล้วจรเราเนี่ยดุโลอกูดีญาอีตละเมียนแก่รอเด้อะหริมันนี่โกไม่ช่อชะไล่บาเด้สะบิเต้ดาบา สบิเตดาเยรอมฎอนแก่โดกูดาริโกช่องพี่เนไหนเมสบิเตดาเยรอมฎอนแก่โดตะฮัจญุดติผ่านไหนเมสบิเตดาเยรอมฎอนแก่โดตะราวีไม่ใช่หรอกญาเลยอิชาสักกุนะระกะลงจนเราผ่านไหนเมมาวโลว่าတော့จนเราอกูกะดรเนี่ยขัตัมเต็งพี่เดะกะตะวะเราช่อไหลช่อช่อไหลเนเนไส้โกเอ้กะทําเนาะขัตัมเนาะปีดวาบีเดลาจี้บ่เวจั่นโดเดอกูดิญาลาจี้ จีเลยเนาะอเตเตจีเลยจีเลยเมียนาเรลาบีบีเฮ้โซบาบิโดเลไซโกช่อชะไลเดอะริเฉยลาเลเมียนวอจนเราไส้เลช่อตัวเลมันนี่เลช่อตัวเลอะไรไส้กะลุ่ลัดตัวเลไชตังกะเลตันโจเรกะลุ่ลาเลไชตังกะนัสตอปอมโดบอราลาเลอะยัดใส่เปลี่ยนตัวเลบอราลาเลเฉยใส่เปลี่ยนตัวเลเปลี่ยนไม่ออกกูล่ะยกชื่อออกเปลี่ยนตัวเลยอกกูยาบาบิโดผิดตัวเลมันโกช่อชะไลรอมฎอนมาตีท้าดุโดมะเต อะไรรำซานก็อะไรติงงานดาไปตัวเลยรำซานแก่โดสะบี้รอนอกเสร็จแล้วกูเนี่ยตีพี่รอเนวาอินชาอัลลอฮ์ตะอาลารำซานแก่โดจนเราโกนาริกะนี่ช่องไหนเมดุดยะบาติงงานดาไปเลยรำซานมาจนเราอีมานกว่ามาอะเมลุล่ะอีมานมาอิบาดะห์ตัวมาซิกิรลงมาอัลลอฮ์อะเมนนากาเมซออีมานเนี่ยต้องส่งหมู่ใต้นมาติผัดละเรโรดาริถ่าละเรอัลลอฮ์อะเมนนี่กูปูพี่รอนากันละรอ อีมานเนี่ยนูรีตาวินเนี่ยมาไม่เปลี่ยนมุล่ะปลีเรามาอีมานเนี่ยนูรีตะชาละเนี่ยปูไม่เปลี่ยนมุล่ะยักกว่าอีมานเนี่ยนูรีไม่เปลี่ยนหรอกมุล่ะจี้ไล่ตายอ่ะฮะนมาซีรีปลีเรก็ถั่วละเนี่ยนมาซีรีฮะอิสตารีลงไปหลูรีจี้ไล่ปองวินเนี่ยตลอดไปตายอ่ะอีมานเนี่ยนูรานี่ยติเปลี่ยนดาบาบิโลเนี่ยอีมานพอมารอมฎอนละมาอะมันลงโลสรุปรอมฎอนละเลเมียนวอ อะไรบอริมาอามัลมะชีรออีมานเนี่ยนูรานี่ยติเปลี่ยนเปี่ยวตัวเลยเออรอมฎอนก็ติงงานดาไปตัวเลยรอมฎอนละเนี่ยมาอีมานเนี่ยตะกาตัวบอมาอามัลลุตโลรอมฎอนบ่ฮู้แต่ลาริมาเลอามัลลุบ่ลุบไปสิรอมฎอนแก่ตัวปาวินเกฮะนูรานี่ยเนี่ยปี้ว่าได้ปาวินเกขึ้นเออลุจักบ่มุล่ะเออไส้กูเสร็จพี่รอเตียนทา 17ရက်ဘာပြောလဲမနေ့အခုပြီးသွားတဲ့ညမှာကျွန်တော်တို့တဟာဂျွတ်ဖတ်နေလို့ဒီညအကယ်၍မြတ်အီလာမြင်ခဲ့ရေဟလဝါထွေးရင်အချိန်ကုန်မှာမဟုတ်ဘူးစမိုင်ချဲ့ရင်လည်းပြီးသွားမှာမဟုတ်ဘူးအရင်ညကလည်းအင်ရှာအလ္လာဟ်တာလာကျွန်တော်တို့ဘာလုပ်နိုင်လဲတဟာဂျွတ်ဖတ်အီးညမှာဘာဖတ်နိုင်ဘူးလားအကယ်ကျွန်တော်တို့စိတ်ကိုပြီးသွားတယ်ဘာလဲပြီးပြီလေကွာရောရမဇန်ပြီးပြီလေကွာပလီသွားကြမလို့ဘာ
लौ तो आए नौ सकला माले चरोरों को शैतंगा नहीं मा मोहू सही को सोचा लाए शैतंगा प्या नहीं दो में ईद ने यौड़ा ने बोरा लाले योशी हो दुआ में ईद ने गा गुना लौ भी ईद लौवा नेम ईद ने हा कोई उकाया बाउनी रे वु भी ईद लौवा नेम ईद ने गा लगुए ने तब भी ईद लौवा ईद ने ईद ने गा बाउनी शेरे को फेर भी वु भी ईद लौवा नेम ईद ने गा मपोड़ बो वे सारे मेघले रे वु भी ईद लौवा ईद ने मोहु ईद ने बा वे सा लाला पापा वु सोरे अदेबे गा तत्त यय वु लो तो लाजे ला मलाजे ने खने वुटे वु सा गा खने खाना को बो मा तत्त यय शिया में नाउ ईद सोरा गा शरीयत का ते ते तत्त लौखाय ने चनोरो ईद का त
တရိစ္ဆာန်ကိုသွားပြီးလောက်ရတဲ့ဣတ်မဟုတ်ဘူးဣတ်ကပန်းချံကိုသွားရတာမဟုတ်ဘူးဣတ်ကပြည်သူရင်ရင်သွားရတာမဟုတ်ဘူးတို့တော့လေကျွန်တော်တို့မုဆလမန်တွေကဣတ်နဲ့မှတရိစ္ဆာန်ကိုမသွားရင်လေဣတ်နဲ့ပြည်သူရင်ရင်မသွားရင်လေဣတ်ပြီးတော့ဒါမှမဟုတ်ခြေရိုးသာပြီးရင်ပြီးတော့ခြေရိုးသာခြေရိုးသာပြီးရင်ကျွန်တော်တို့ပဲသွားကြတယ်ဣတ်နာမည်နဲ့တရိစ္ဆာန်ကမြောက်တယ်သူတို့အမျိုးတွေကိုသွားဆလမ်ပေးတယ်ခင်ဗျားတို့ရဲ့အမျိုးတွေတရိစ္ဆာန်မှာရှိရင်တော့သွားကြခင်ဗျားတို့အမျိုးတွေတရိတ်ဆိုင်မှာရှိရင်သွားမရှိရင်သွားကြရမလို့တကယ်ပြန်ကြည့်ရင်တရိတ်ဆိုင်ယုံဆိုတာသွားခြင်းပိုင်တဲ့နေရာဘာလို့တရိတ်ဆိုင်ဆိုတာတရိတ်ဆိုင်တဘာဝကြည့်တာသို့တော်လေအတော်စင်းလို့ပြီးတဲ့အခါဘောရမကတရိတ်ဆိုင်ပဲကြည့်တာမဟုတ်ဘူးကဆက်တွေဖွင့်ပြီးမုဆလမန်တွေမကဘူးလားယောက်ျားတွေကတယ်မိန်းမတွေကတယ်ပေါင်းရတယ်အယက်မူးတယ်ဘာနာမနဲ့လဲအီးတဲ့မုဆလမန်မဟုတ်တော့သူတွေပြောတယ်ဟာတော့မုဆလမန်နေဣတ်ကလာရီဣတ်မဒိုးလေတော့ရှာလို့ပေါင်းလေတဲ့ပတ်စံပူရတယ်သူတို့လာတယ်ကတယ်ခုံတယ်အဲ့ဒီ missing တရိတ်ဆောင်နဲ့တွားပြီးခင်ဗျားတို့ကက်ဆက်တွေဖွင့်ပြီးပေါင်းညနဲ့ကတယ်ခုံတဲ့ဥစ္စာကိုအာနာပါကခင်ဗျားတို့ကိုတားလာမယ်ဆိုရင်ခင်ဗျားတို့ကဒါခင်ဗျားတို့အခွင့်ချိုးပေါက်တယ်လို့ပြောလို့ရပါမလားမှတ်ထားသူတော်စင်လို့အကယ်၍ကျွန်တော်တို့ဟာကျွန်တော်တို့ကိုခေါင်းဆောင်နဲ့ကျွန်တော်တို့ရဲ့အာလင်ကြီးရဲ့ဇကားကိုကျွန်တော်တို့နားမထောင်ရင်ရှရီယတ်ကိုညွန်ပြတဲ့ဇကားတွေကိုကျွန်တော်တို့ကလိမ့်လိမ့်မှမှအမလမလို့ရင်အလောင်းရှင်မြတ်ကကျွန်တော်တို့ကိုအာလာဇက်နဲ့အာလာဇက်နဲ့အေးယူပြီးကျွန်တော်တို့ကိုပြင်ခိုင်းလိုက်တယ်အလုံးလုံးခိုင်းတယ်ပြောတော့တိရစ္ဆာန်မတော်နဲ့ရှရီယတ်ရဲ့ဇကားနားလည်တဲ့အာလင်ကြီးရဲ့အကြီးအကဲကြီးရဲ့ဇကားနားမထောင်ဘူးလားခင်ဗျားတို့ကိုအာလာဇက်နဲ့တားလိုက်ဘုရားပြောတယ်ကိုယ်ပလီထဲမှာ2ပေလောက်ရှိတယ်10ပေလောက်ရှိတယ်ပလီထဲမှာဟဲ့ဂျမတ်ကလည်းနဲတယ်လူကလည်းနဲတယ်ဒီပလီထဲမှာခင်ဗျာဂျမတ်နမတ်ဖတ်တဲ့ချင်းကြိုက်မိုက်တက်ပြီးမဖတ်နဲ့ကိရက်ကိုမိုက်နဲ့မဖတ်နဲ့ပြောနားမထောင်ဟာဘာလို့မဖတ်မလဲမိုက်နဲ့ဖတ်တာပဲဒါပါပဲအခွင့်အရေးပဲဘာကြီးပဲခင်ဗျားတို့ပြောကြတယ်ဒါတော့ခင်ဗျားတို့တွေးတဲ့အုံလုံးနဲ့ပြောတာနားလည်တယ်သူကနားလည်တယ်သူကသားတယ်ခင်ဗျားဒီမှာကိရက်ကကိုရန်ဖတ်နေတယ်ဟောအိမ်သားတွေမှာထိုင်တဲ့လူကကိုရန်အတန်ကြားနေတယ်သူဘယ်လိုလုပ်ရမလဲမသိအိမ်သားတွေကကျေးဇူးတင်ရဲကိုရတန်နေသူ့နားထဲမှာလာနေဘယ်တော့မဖြစ်ဘူးလားဒါတွေကိုဘယ်သူကပုံနားလေလေဒါတွေကိုနားလေလို့တားတယ်ခင်ဗျားတို့ကကိုယ့်ကိုလိမ့်လိမ့်မှမှဆုံးမတဲ့ဆရာကလေးရဲ့စကားကိုနားမထောင်ဘူးအာလာစတဲ့ဘလို့တဲ့ဖမ်းတယ်ဖမ်းဖမ်းနောက်အဲ့ဒါမှဟာချက်မလို့တော့ဘူးဖြစ်လာဟုတ်တယ်နော်အဲ့ဒီတိုင်းနဲ့ရှင်းဆက်ခင်ဗျားတို့ကိုယ့်ဘဝကိုအခုလို့ကျွန်တော်တို့ကိုဥဆောင်နေတဲ့ကျွန်တော်တို့ဒီရှရီယတ်ကိုနားလည်တဲ့ဆရာသမားတွေရဲ့ဆုံးမမှုကိုကျွန်တော်တို့နိုင်နိုင်မှမှရှေ့မနာကြဘူးဆိုရင်အခုလိုပဲဆက်ပြီးအာနာဇက်နဲ့ကျွန်တော်တို့ကိုတားလာလိုက်။သာဝနာနီလ်ဟမ်ဒူလ illah ရဗ်လ ာလမီန်။ဘီလ္လာဟ်ရဗ်လ ာလမီန်ဝလာကူ